完了吧，这都怎么样了？哎，那完了吧。 嘛，对了吧？换换给你了吧？嘛，拉住吧。 嘛，拉住吧，嘛，拉住吧，嘛，住了吧，我OK吧。 嘛，拉住吧。嘛，弯住吧。嘛，弯住吧。 读完吧。这都怎么读完的？读完吧。读完吧。 1 3 1 2 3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 
ကောင်းပါဗျာ။ကောင်းပါဗျာ။ဒီကွာသူကလေးပါ။အဲ့ဒီကွာ။ညာလို့ကောင်းပါဘူး။ဟယ်လို။အဲ့တော့ဒီခဏလေးခဏလေးလွှဲနေတော့မလို့ခဏလေးဆောင်ပါတော့။ဒီကွာ။เออဟုတ်တယ်လို့လွှဲနေမင်းတို့ဖုန်းဆက်လို့ချင်းလွှဲမရဘူးလေတိုင်ပတ်နေရပေါ့လေဒုက္ခပဲ2 3 2 3 ပါ2 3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 
7 3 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 7 3
ਨਾ ਨਾ ਕੁੜੀ ਵਾ ਏ ਨਹੀਂ ਆ ਉਹ ਲੈ ਕੇ ਫੇਰ ਵਾ ਏ ਤਰੀ ਤੇ ਵਾ ਮੈਂ ਏ ਤਰੀ ਵਾ ਲੋ ਵਾ ਉਹ ਨਾ ਲਾਈ ਲੋ ਨਾ ਲਾਈ ਲੋ ਮੈਂ ਏ ਤਰੀ ਵਾ ਏ ਤਰੀ ਵਾ ไอ้ตรีบาไอ้ตรีบามันได้ตัวมาเลยไอ้ตรีบามันได้ตัวมาเลยเอ๊ะเลยตัวมันมาเลยก็จะจ๋าซินเดียร์ว่าอะไรมาสมไล啊知道不沒事誒沒吧沒完了啊來了誒沒變你那來吧你那來啊沒變不啦嗯你你啊誒你變不啦慢了3吧3吧沒變來嘛沒來啊掃的位電話嘛啊當我路也我我嘛都不幹你比聖堂撤避了咧都當無到聖堂撤避了所以我掃的位對嘛誒哎呦接呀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 เอาตัวไหนเนาะพอดีอ่ะกูไม่ได้มาแล้วมาสุดตัวบาแล้วเร3บาเอาดีอ่ะหัวก็ตั้งตัวตั้งอะไรเลย
ခဏရလားမရောက်ပါရောက်ရန်ကုန်ဒီနေ့ရန်ကုန်ပြန်မဲ့လူကားခက်ခဲရှိကျွန်တော်တယောက်တည်းကားတစ်စီးတဲ့တော့လေးအောင်ငါရောက်တော့လိုက်လို့ရတယ်ကျွန်တော်တော်ကြနေပြန်ဆင်းပါပါတရေကြောက်လို့တယောက်တည်းပြန်မယ်ဒီတွေ့ပါရေးအဲ့လားကြောက်ဆယ်လို့မန်းလေးဆက်သွားပါလေကာမူသားတွေကတာမူသားတွေကတို့တာမူသားကိုငါစပွန်ဆာတစ်ချမ်းထည့်ပေးတာငါ့ကိုဆော်တပွေးတော့ပြန်ထည့်ပေးတယ်နော် ထဲပေးနေတာပါတော့တာမူတော့ထဲပါရန်ကုန်ကဘက်ကံပြီးတော့တာမူတော့ကိုစပွန်ဆာတစ်ချမ်းထည့်ပေးတာငါ့ကိုဆော်တပွေးတော့ပြန်ထည့်ပေးတယ်နော်ထည့်ပေးနေတာပါတော့တာမူတော့ထဲပါရန်ကုန်ကဘက်ကံပြီးတော့တာမူတော့ကိုစပွန်ဆာတစ်ချမ်းထည့်ပေးတာငါ့ကိုဆော်တပွေးတော့ပြန်ထည့်ပေးတယ်နော်ထည့်ပေးနေတာပါတော့တာမူတော့ထဲပါရန်ကုန်ကဘက်ကံပြီးတော့တာမူတော့ကိုစပွန်ဆာတစ်ချမ်းထည့်ပေးတာငါ့ကိုဆော်တပ
啊，罗马队也流汗的，我们阿边嘛都要去。哎对呀，什么呢？打兵啊，流泪对哟。ปฐมบวยมันไหนนะรู้ว่าปฐมบวยไหนที่กองมาด้วยสิบาด้วยสิบาอับคงเถอะเนาะมาสิบด้วยบามาสิบด้วยบาคุณน่ะลงอ่ะตึ้งได้อย่างอ่ะเลยกูนึกโทรไปล่ะแค่ละว่างาบัวก้มมาดีกว่าจริงเนี่ยทีคันซาพ่อเป็นญาติกูนะเว้ยเป็นมาป่ะเซเว่นด้วยป่ะชื่อตัวเซเว่นด้วยป่ะเซเว่นด้วยไปตัวเยอะแล้วชื่อตัวอ้าไม่ได้ว่ะเซเว่นด้วยป่ะชื่อตัวป่ะญาติป่ะชื่อตัวกว่าตัวงาสอนเลยป่ะลูกพี่นายแม่ก็ขอแหละซี้ๆโบโบยิงอ่ะกว่านี่อ้าจองจะดูเลยเป็ดกูมาไอ้ด้วยว่ะไอ้ช่าไอ้ด้วยว่ะมาไอ้ด้วยว่ะจองจะดูเลยเป็ดตัวเองเนาะยัตนาไอ้ด้วยว่ะเนี่ยเราจะจองเลยนะนานๆไอ้ด้วยมันมีก็มาเลยกว่าซ้ำมาเลยนะนายด้วยว่ะนายด้วยว่ะคือตัวเข้ามาไหนด้วยบ่าปูเฮ้ปูเฮ้าช่วยกันเลยเด็กเส้นมาละเส้นเส้นเนาะลัดด้วยบ่าลัดด้วยบ่าลัดด้วยบ่าเลเวนด้วยล่ะเลเวนด้วยล่ะเราชอบได้ล่ะวะเนี่ยพอมาดูว่าด้วยอ้อมาด้วยอ้อบ่าด้วยอ้อบ่าด้วยอ้อมาดูว่ามาดูตัวไปมาดูตัวไปตัวบีตัวบีลงเทนะชนรอวะเจ้าอ้อวะเจ้าอ้อวะเนี่ยไม่เป็นไรเท่าไรเจ้าตัวไม่เป็นไรเท่าไรเจ้าตัวไม่เป็นไรซีซีบ่บ่ยิงเพิ่นเจ๋งเลยแหละขอล่ะงาเลียวชิตุชิตุเนี่ยเพิ่นเจ๋งเนี่ยอ้าไปอ่ะชิตุเนี่ยปี้ๆแท้ว่ะอ้าไปอ่ะเพิ่นเจ๋งเนี่ยชิตุชิตุจ้องเสียมัดตะบาเลยออกด้วยบาออกด้วยบาก็ยังรู้มันแน่พ่อมาเปลี่ยนมาล่ะดินี้เปลี่ยนมาแน่พ่อมาแน่พ่อเปลี่ยนมาว่าแน่เปลี่ยนไอ้สิ
ငါပြန်ကအေးရရာဇသံပို့လိမ့်မယ်ကိုမရဘူး။ဟုတ်မနေ့ကပြန်ပါလား။ငါဒီနေ့ပြန်မယ်။ဒီနေ့ပြန်လာမယ်လို့ပြောထားတာမဟုတ်ဘူး။ငါဘိန်းပေါက်ွားတယ်လို့။ဟောက်ကြနေပြီလေဒီချိန်ပြန်မလာ။ဂုံစပေးရတော့ကောင်း။အဲကြပါစောစောလေးပြန်ပြေးရအောင်။စောစောကျန်လို့ရတယ်။ဟဲ့ပွဲလဲရှိတယ်။နောက်ချင်းလေးကောက်ပါတော့ကောင်း။မနေ့ကတည်းပွဲရှိတယ်။ဟဲ့ဟောက်ပါလေ။ဟုတ်ကဲ့ပါအခုမင်္ဂလာနောက်ကိုရအောင်ပဲ။ကောင်းပါရဲ့ကွာနောက်ချင်းလေးတွေ။ဝိုင်းချင်းတဲ့လူပါလေ။ဟုတ်ပါတော့ကွာဟုတ်ပါပျော်နေလို့မရဘူးပျော်နေလို့မရဘူးဟုတ်ပါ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 ဝင်သွားလို့ပျော်နေလို့မရဘူးဗျာချက်ချင်းပြန်လာချက်ချင်းပြန်လာဗျာဝင်သွားလို့ပျော်နေလို့မရဘူးစားပါရင်နှကြော့ပဲမလားနှကြော့ပဲမလားမင်းလဲပါတော့ပါဝင်းကြီးအခုတော့ပျော်နေလို့မရဘူးပျော်နေလို့မရဘူးစားပါတွေပဲလို့ပျော်နေလို့မရဘူးပျော်နေလို့မရဘူးဟာဟုတ်ကွဲပါဟာဟုတ်ကွဲဟုတ်ကွဲဒီကိမလာပါဟုတ်ကွဲပါဗျာဟာရောငားနိုင်ထူပါငါပြန်မရတော့မှာငားပြန်ပါနဲ့ဟာအဆုတ်သားပြန်မှားကြည့်တာဟာကောင်းပါလေကွာမကူဟုတ်ပါဟာဟုတ်ပါလေဟာပေါ်တယ်မသိဘူးဘလို့ဆက်တယ်ခါလေသူကသူခတ်ချင်းလို့ခတ်တယ်လွတ်ပေးတာရှိကြတယ်တို့တရားရပါဘာမလို့တင်မဟုတ်ဘူးပါအမကြီးလည်းမလို့တင်တာအမကြီးလည်းမလို့ပါဘူးမဟုတ်ဘူးပါဟုတ်ဘူးပါညာလာငါ့ကိုတော့ကွာဖတ်ပေးတယ်မှာအဲညာလာရမှာမမရှိတော့နှကမ်းဝင်ညာလာငါ့ကိုဖတ်ပေးတယ်လေလို့ငါထိုးငါကြော်ဦးညာလာရောက်ငါထိုးငါကြော်မင်းဖတ်ပေးတယ်လေလို့မတူဟုတ်ပါပျော်နေလို့မရဘူးပျော်နေလို့မရဘူးအယောက်လုံးကအယောက်လုံးကကောင်းတယ်လာရလို့เนาะဒီပါလေးကိုလာပါဦးဟေးလာပါဟေးလာတော့မလာဩပါဒုစင်ပါလေလာဩပါမလာဩပါဟေးဝမ်းလာပါဝမ်းလာပါကြာနော်ပြန်လာစားပြီလားပေါ့ပါလားချစ်သူရေယုံနာချစ်သူရေအပေးရဖင်ကျင်းလာပါလောက်ဝမ်းပါလောက်ဝမ်းပါမကြီးရေမထင်းအောင်ချစ်တော့ပြန်ရစီကိုမကြီးရောငါးစားခြင်းမကြီးရေဒီမှာအန်ဒီရရှိတယ်တော့ထင်းထဲလာကောင်းပါလေ။ငိန်နေလေးချစ်သူထဲလာကောင်း။ငိန်နေလေးချစ်သူလိုက်တယ်ဗျာ။ဟုတ်ပါပြီ။ဟေး။ဝမ်းလာပါ။ချစ်သူထဲလာကောင်းပါလေနော်။ဝမ်းလာပါ။မင်းသူထဲရခံမှုရော။ဝမ်းလာပါ။ဝမ်းလာပါ။မတူးလာပါသူထဲလာလဲကောင်းတယ်ချစ်သူထိုးတာလဲကောင်းတယ်မတ်တူးပါအော်နည်းနည်းလေးလုံးခိုင်းတာတော့မကောင်းဘူးဗျာမတ်တူးပါဟာလေးဒါတော့ဘုရားနားရ
Seven bond, do you know? Tulaba. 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 ไล่มาแล้วป่ะเอาล่ะป่ะจุดๆนะจุดๆเอาล่ะไล่ล่ะเนาะป่วยออกไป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 
ညာတောင်းတယ်နိုင်ငံမှာမဟုတ်တာကျွန်းနိုင်တာပါအဲ့လေတောင်းတယ်နိုင်ငံမှာရောင်းရပေါ်ပါတယ်ဖေထိုးညာတောင်းတယ်နောက်တစ်ပွဲကဒါလေးနားပါမယ်